ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ང་ཕུན་ཚོགས་དབང་མོ་ཉེ་ཞ་རང་ངི་མདུན་ལ་ལ་དྭགས་སི་གནས་ལུགས་ཀུན་དང་མཉམ་པོ་མཇལ་ཏེ་ཨིན། འདི་ལ་ནི་གནས་ལུགས་ཀུན་ནི་འཕྲོ། གླེ་ནང་ཨེཌ་ཝན་སི་ལེ་པ་རོ་སི་ཀོ་པིག་སར་ཇི་ཀལ་སི་ཀིལ་ལི་སྐོར་ལ་ཨིན་ན་ལེ་ཚེ་3་དང་4འི་ཞག་གུན་ལ་ཌོག་ཊར་གུན་ནི་ཕི་ཡ་བགྲོ་གླེང་ཞིག་གྲ་སྒྲིག་མཛད་དེ་ཨིན་པིན། འི་བགྲོ་གླེང་ངི་ནང་ཡུལ་ལི་གཞན་ཁག་གུན་མ་ཚད་ནེ་པཱལ་བྷུ་ཊཱན་དང་སིང་ག་པུར་ནེ་ཌོག་ཊར་གུན་ནི་སང་ཁག་ལེན་ན་མཛད་དེ་ཨིན་ནོག། འཛམ་གླིང་སྤྱིའི་ལ་ནི་ཌོག་ཊར་གུན་ནི་བགྲོ་གླེང་ངི་ནང་གླེ་དང་ཀར་གིལ་རྫོང་ངི་ཌོག་ཊར་གུན་ནང་ཐུགས་ས་མཛད་དེ་ཨིན་ནོག། འི་དུས་ལེ་པ་རོ་སི་ཀོ་པིག་གཤག་བཅོས་སི་ནང་བཟོ་ཐབས་སོ་མ་བཀོལ་ཅེས་སི་རྩལ་གུན་ནི་སྐོར་ལ་སྦྱོང་བརྡར་སལ་ཏེ་ཨིན་ནོག། लगता है कि कागजी कार्रवाई दिल्ली में है। All started from there. So a new baby boy was brought inside the surgery that allow us to do big operation. This is thoracotomy. Happy in a cruise, happy Tashi and Nisa. Great. We need to thank all these people. Intraoperative navigation, in which all the signal go in, in which you can simulate and train before. And at the end of the day, the surgeon will be a pivotal role, will have a pivotal role in running all this total integration in surgical care. དེ་རིང་ང་ཏེ་ཨི་ཀ་སེབ་ཊེམ་བར་3rd་ནང་4th ཨི་ཀ་ལོ་གཞུང་ནང་སོང་ལ་ཏེ་ནེ་ང་ཞའི་ཨི་ཀ་སར་ཇི་ཀལ་ཀོན་ཕ་རེན་སི་ཞིག་ཡོད། ཀ་བོ་ན་ཏེ་ནེ་ང་ཏང་ལ་དྭགས་སྨན་པ་ཏེ་ནེ་ང་ཏང་ཇམ་མུ་ཀ་ཤི་མིར་སི་ཊེཊ་རེ་ཏེ་ནེ་ཡང་ང་ཏང་རྒྱ་གར་རི་ཡུལ་ཚང་མ་ནེ་ཏེ་ནེ་ཡང་ཏེ་མན་པ་ཏེ་ནེ་ང་ཏང་ཕྱི་རྒྱལ་ལེ་ཏེ་ནེ་ང་ཏང་ཌེ་ལི་གེཊས་ཀ་བོ་ང་ཏང་རང་ཏེ་ནེ་ལེ་པ་རོ་སི་ཀོ་པིག་སར་ཇི་ཀལ་ཕིལཌ་ནང་ཨེགས་པར་ཊ་ཀུན་བཞུགས་སེ་ནོག། ཏེ་ཚང་མ་ཏེ་ནེ་ང་ཏང་ག་ཇ་ག་ཅིག་ཅིག་འཛོམས་ཏེ་ང་ཏང་ག་གསུང་གྲོས་མཛད་དེ་ང་ཏང་ཌིས་ཀ་ཤན་ཅོས་ཏེ་ཏེ་ནེ་ང་ཏང་ཀོན་ཕ་རེན་སི་ནང་ཁག་ནེ་ན་མཛད་དེ་ང་ཏང་ཏེ་ན་ཏེ་ཡ་ཟུག་མི་ཇི་ཡུ་ཏེ་བོར་ཏེ་ང་ཡི་ཅོས་ཏེ་ཀི་ང་ཏང་ག་ལ་དྭགས་སི་ནང་ཏེ་བཞུགས་ས་ནེ་ཌོག་ཊརས་ཀུན་ཀར་གིལ་ལ་ཕྱག་ལས་མཛད་མཁན་ཌོག་ཊརས་ཀུན་ལ་ང་ཏང་སྐབས་ཤིག་དང་ཨོ་པོར་ཅུ་ནི་ཊི་ཐོབ་ཅེས་གཞན་མེད་ཏེ་ནེ་ང་ཏང་ཡུལ་ལ་བཞུགས་ས་ནེ་ཌོག་ཊརས་ཀུན་ཡང་ཨེཌ་ཝན་སི་ང་ཏང་ཨིན་སི་ཊི་ཊུཊ་ཀུན་ནི་ནང་ཕྱག་ལས་མཛད་མཁན་ནི་ཌོག་ཊར་ཚང་མ་ཨེགས་པར་ཊ་ཚང་མ་ན་ཡང་པོ་ང་ཏང་ཞལ་འཛོམས་ཅོ་ཅེས། ཡང་ཏང་ཁོང་ག་ནེ་ང་ཏང་ཨེགས་པི་རི་ཡན་སི་ཤེར་ཅོ་ཅེས། ཡང་ཏང་ཁོང་ན་པོ་ཨིན་ཊར་ཨེག་ཤན་ཅོ་ཅེས། ཡང་ཏང་པྲོ་ཕེ་ཤ་ནལ་ནོ་ལེཇ་སར་ཇི་ཀལ་ནོ་ལེཇ་སི་ཀིལ་ཌེ་ཝེ་ལོབ་མེནཊ་ཅོ་ཅེས། ཏེ་ང་ཏང་བ་ལེ་ཅོ་ཅེས། ཏེ་ང་ཏང་ཅི་ཟེར་ན་ཨིམ་པོར་ཊེནཊ་ཨིན་ནོག། ཏེ་ང་ཏང་གླེ་ཙོགས་སི་ཏེ་ནེ་ཇ་ག་ན་ཀར་གིལ་ཙོགས་སི་ཇ་ག་ན་ང་ཏང་ཏེ་ནེ་ལ་ཞིག་ཐང་ཅིག་ག་ཏང་ཏེ་ནེ་སར་བིས་ཇོ་ཡིན་ཅོས་ཏེ་སྟིང་ནེ་ཡང་ང་ཏང་ཏེ་ནེ་རང་ཏེ་ནེ་ནོ་ལེཇ་པོ་ང་ཏང་བསླབ་བྱ་གུན་ཏེ་ནེ་ང་ཏང་སློབ་སྦྱོང་གུན་ཏེ་ནེ་ཏན་ཏན་ཅོས་ཏེ་ང་ཏང་མ་ནེ་ཡར་རྒྱས་ལ་ཏང་ཅེས་ང་ཏང་ཤེས་ཤེས་ཤིག་སོ་མ་ཊེག་ནིག་ཚང་མ་ང་ཏང་ཤེས་ཤེས་ཤིག་ང་ཏང་སྐབས་མ་ཉུང་ནེ་འོང་ནོག། ཅི་ཟེར་ན་མེ་ཌི་ཀལ་སའེན་སི་ནང་ཏེ་ནེ་ཊེག་ནོ་ལོ་ཇི་ཀལ་ཨེཌ་ཝན་སི་ནང་འདི་ཏུས་དང་སུན་ཏེ་ཏེ་ནེ་ཅ་ལག་ཚང་མ་མ་ནེ་རེ་པིཌ་ལི་མ་མགྱོགས་པ་ཞིག་ང་ཏང་ཅེན་ཇ་ཆེན་ནོག། འདི་ང་ཏང་ཌོག་ཊར་ཞིག་ག་ཏེ་ནེ་རང་ཏེ་ནེ་ཕིལཌ་པའི་ནང་ཨབ་ཌེཊ་ཅིག་མ་ཆ་ན་ཏེ་ནེ་ང་ཏང་ཏེ་ནང་པོ་ཉམ་པོ་ང་ཏང་ཨ་ཟུག་ཡང་ནང་མ་སོ་མ་རིག་ང་ཏང་མ་ཐོབ་ན་ཏེ་ཤེས་མ་ཤེས་ན་ཏེ་ལོ་3-4་ཡ་མ་ན་ལོ་5་ཅིག་ན་ཏེ་ང་ཏང་ཡོད་ཀ་ནེ་ཅ་ལག་པོ་ཚང་མ་མ་ནེ་ལུམ་ཅེན་སོང་སྟེ་ང་ཏང་ཏེ་ནོ་ལེཇ་པོ་ཁོ་རང་མ་ཏེ་ཅང་མེད་མཁན་ཅིག་གྱུར་རོག། ཏེ་ང་ཏང་ཕན་ཐོགས་མེད་མཁན་གྱུར་རོག། ཏེ་ན་བོ་ཏེ་ང་ཏང་ཨལ་ཊི་མེཊ་ལི་ང་ཏང་ནད་པ་པེ་ཤེནཊ་ཀེར་ན་ཏེ་ང་ཏང་ཕ་རག་ཆ་ནོག། ཏེ་ང་ཏང་ཨིན་ཌའི་རེཀ་ལི་ང་ཏང་ཨ་ཟུག་ལེན་ཅོ་ཅེས། ཏེ་ནེ་ཌའི་རེཀ་ལི་ང་ཏང་ཏེ་ནེ་ཨ་ཟུག་པོ་མི་ཇི་ཡོད་ཏེ་ནེ་ནད་པ་ང་ཏང་ཀ་ཞབས་ཏོག་ཞུས་སེ་མི་ཡོང་ན་ཕན་ཐོགས་ཆེ་ཅེས། ཏེ་བོ་ཏེ་ནེ་ང་ཏང་དེ་རིང་ཀ་ཨི་སར་ཇི་ཀལ་ཀོན་ཕ་རེན་སི་ཏེ་ནེ་ཐུགས་ཁར་རྣམས་ས་ལ་ང་ཞེ་ཏེ་ནེ་ཨེ་སོ་སི་ཨེཊ་ཚང་མ་ཏེ་ནེ་སིང་ག་པུར་ཏེ་ནེ་ནེ་པཱལ་ཏེ་ནེ་ང་ཏང་ལྡི་ལི་ཏེ་ནེ་ཇམ་མུ་ཅན་དི་གར་ཏེ་ནེ་ང་ཏང་ཡང་སི་རི་ན་གར་ནེ་སོ་ར་ཀ་ཤི་མིར་ནེ་ཡང་སྐྱོད་དུག། ཏེ་ཚང་མ་ཨི་ཀ་ཏེ་བོ་མན་པ་ཏེ་ནེ་ང་ཏང་ཨི་ཀ་སི་ནི་ཡར་ང་ཏང་རི་ཊ་ཡར་ཌོག་ཊར་ཚང་མ་ཨི་ཀ་ཕེབས་བཞུགས་སེ་ཚང་མ་ལ་ཏེ་ང་ཏང་གསུང་གྲོས་མཛད་ཐུགས་ཁར་རྣམས་ས་ལ་ཚང་མ་ཨི་ཀ་སྐྱོད། ང་རེ་བ་རག་ཨི་ཨ་ཟུག་པོ་ལོ་གཞུང་ཙོགས་ལ་ཏེ་ང་ཏང་མ་ཕན་ཐོགས་ཅན་ཅིག་གྱུར་ཨིན། ཏེ་ནེ་ཡང་ང་ཏང་ཡོང་ཅེས་ཅན་དུས་སི་ན་ཨི་བོ་མ་ཏེ་ནེ་ཡར་རྒྱས་སོང་སྟེ་ཏེ་ནེ་ང་ཏང་མ་ང་ཏང་ཕན་ཐོགས་ཅན་ཅིག་སི་ང་རེ་བ་བོར་ཏེ་ཨིན་ཅོས་ཨིན། ཨེགས་པྲེས་ཀར་ཝོཤ། གླེ་ནང་ང་གོ་མ་རང་ཨོ་ཊོ་མེ་ཊིག་ག་རི་ཁྲུ་ས། ཉེ་ཞ་གུན་ནི་ཀར་གུན་ལགས་མོ་ཊ་ཅེས་མེད་པ་ཕོམ་ཤམ་པུ་དང་ཝེགས་ཉམ་པོ་ཁྲུ་ཨད། ཉེ་ཞའི་ཀར་གུན་ནི་ཕི་ལོག་ནང་ལོག་ཚང་མ་དུས་སོ་མའི་ཐབས་ཉམ་པོ་སྐར་མ་20འི་ནང་ང་ཁྲུ་ཨད། གཞན་གུན་ནི་ཀ་མེད་ཀ་ནེ་ཤམ་པུ་དང་ཅ་ལག་སོ་མ་སོ་མ་བཀོལ་ཏེ་ཤེལ་མེ་ལོང་སིཊ་ཀ་བར་དང་ཌེཤ་བོརཌ་གུན་ལགས་མོ་ལྡེ་མོ་ཅོ་ནོག། སྐྱོད་ད་མཛད་དང་ཨག་ལིང་ངི་ཕ་ཡར་སི་ཊེ་ཤན་ནི་དུན་ལ་ཡོད་ཀ་ནེ་Express Car Wash Service Center ལ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་དང་བི་ཇེ་པི་ལེ་ཡན་ལག་གི་འགོ་སྐྱོང་རྒན་པ་རྡོ་རྗེ་དངོས་གྲུབ་གྲོངས་མཁན་ནི་མྱ་ངན་ནི་ནང་ང་ཨིན་ན་ཟླའི་ཚེས་2སི་ཞག་ག་རང་སྐྱོང་ཚོགས་པའི་ཀའུན་སིལ་སེཀ་རི་ཊེ་རི་ཡེཊ་ནང་ང་སྡེ་དཔོན་རྒྱལ་པི་དབང་རྒྱལ་ལི་དབུ་སྐྱོང་ངི་ནང་ང་མྱ་ངན་ཚོགས་པ་ཞིག་འབོད་ད་མཛད། འི་དུས་སྡེ་དཔོན་གཞོན་པ་ཚེ་རིང་བསམ་གྲུབ། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། འཛིན་སྐྱོང་གུན་སྤྱི་འཐུས་གུན་ཨེ་ཌི་ཌི་སི་དང་རྫོང་ངི་དཔོན་པོ་གུན་ཐུགས་ས་མཛད་དེ་སྐུ་གཤེགས་སི་སྤྱི་ཚོགས་སི་ཕི་ཡ་ཕྱག་ལས་གང་ཤན་མཛད་མཁན་དང་ཁོང་དྲང་བདེན་དང་ཚང་མ་མཉམ་པོ་ཁྲིད་དེ་འགྲུལ་མཁན་ནི་མི་མང་སི་འགོ་སྐྱོང་ཞིག་བཞུགས་ཏེ་ཨིན་མཁན་ནི་སྐོར་ལ་འཕྲོས་ཐུག་ག་མཛད། ཁོང་གྲོངས་ཤེས་པོ་ལ་དྭགས་སི་སྤྱི་ཚོགས་སི་ཕི་ཡ་འགྱོད་པ་དང་གྱོང་ཆེན་མོ་ཞིག་ཐེ་འ་མཛད། འི་དུས་ཞལ་འཛོམས་སྐྱོད་མཁན་ཚང་མས་སྐར་མ་2ངག་བཅད་དེ་སྐུ་གཤེགས་འགོ་སྐྱོང་ང་དད་གུས་ཞུ་འ་མཛད། 2005 ནེ་ཝ་ཁོང་ནེ་པུ་ར་ཌེ་ཌི་ཀེ་ཤན་ཨོ་ནེས་ཊི་ཏེ་ཚང་མའི་སང་ཁོང་ནེ་ན་སྤེ་ར་ཅིག་ཅིག་མ་དྲག་པོ་ཡོད་པིན། ཁོང་ནེ་མི་ཡོག་མི་ནེ་ཁེ་ཏོག་མི་ཚང་མ་ལ་ཅིག་ཅིག་ཅེས་ཏེ་ལྟ་ཟ་ཟ་པིན་ན། ཏེ་ནེ་ང་ཞ་ང་གུན་དང་ལོ་5འི་ཨ་པོ་ཟི་ཤན་ནི་ནང་དུག་སྟེ་ཁོང་ནེ་ང་ཞ་ཨ་པོ་ཟི་ཤན་ནི་ཡོད་ཁན་ལ་ཨ་པོ་ཟི་ཤན་ཙོགས་ལ་ཊ੍ਰੀཊ་མ་ཅོ་བ་པུ་ར་ཀོན་སལ་བོ་ཀོན་སལ་ལར་ཨེ་ཛ་ཨེ་ཀོན་སལ་ལར་ཁྲིད་དེ་སྐྱོད་དད་པིན། ཏེ་ནེ་ངས་མ་མང་པོ་མི་ཞུ། དེ་རིང་ང་ཏང་ཚང་མ་ལ་མ་ཚེར་ཀ་ཆེན་མོ་ཞིག་སྤེ་ར་ནོག། ཨི་ཟུག་ལི་ཌར་དྲག་པོ་ཞིག་དེ་རིང་ང་ཏང་འོ་ནེ་གཞུང་ང་མེད་ཁན་སྐྱོད་དེ། ཏེ་ནེ་ང་ཏི་ཚང་མས་གསོལ་བ་སྨོན་ལམ་བཏབ་དགོས་ཤེས་ཨིན་ནོག་གི་ང་ཏི་ལ་དྭགས་སི་ནང་ཨི་ཟུག་ལི་ཌར་ཡང་སྐྱེ་ཤིག་ཟེར་ཏེ། ཏེ་ནེ་ཌི་ཨེམ་སཱབ་མ་ཌེ་ཌི་ཀེ་ཊེཌ་ཏེ་ནེ་མི་མང་སུ་ཞིག་ཡ་ཕེས་མི་མཛད་ཁན། ཏན་ཏན་མི་མང་སི་ག་རིབ་གུན་ཀ་མ་སི་ཡ་ཞུ་ཅེས་མ་ན་ཀ་ཡོག་ཚག་པ་ཁོང་ཧ་མེ་ཤ་ཕྱག་ལས་མཛད་དད་པིན། ཏེ་ནེ་པར་ཊི་ནང་དག་ས་དབང་ལྡན་ཚ་བའི་མོལ་ཁན་ནང་བཞིན་ཁོང་ན་ཡ་ཕེས་ཤིག་མ་ན་མེད་པིན། ཇབ་ཁོང་སི་སི་གུ་རང་པོ་ཏེ་ན་ན་ཀོང་གྲེས་ན་ཨེན་སི་ན་པི་ཌི་པི་ཏུག་ཅིག་མ་ན་མེད་པིན། ཏེ་ནེ་ཧ་མེ་ཤ་ཁོང་ཏེ་ན་ཞུ་བ་པིན། སྔ་ཐོག་མེན་ཕི་ཐོག་མེན་ནམ་ཁོང་ཕོན་ཕུལ་ནང་ཁོང་མི་མང་སི་ཞབས་ཏོག་ཞུ་ཅེས་ཡང་ཁོང་ཀ་སར་མ་ན་བོར་ར་མེད་པིན། ཏེ་ནེ་ཌི་ཨེམ་སཱབ་གྲོངས་ཤེས་པི་ཀ་ན་ཨི་ཀ་ན་མ་ཧྲན་ཏེ་ཝེ་ཀིའུམ་ཅིག་ཀྲི་ཨེཊ་སོང་ཏེ་ནོག་ཡུ། པུ་ར་ཆ་ཆེས་ངེ་ཁ་ལ་མ་ཀགས་པོ་ནོག་སམ། ཀ་རྡོ་རྗེ་དངོས་གྲུབ་སྐུ་མདུན་ང་ཏང་ལ་དྭགས་སི་དབུ་སྐྱོང་ཚང་མའི་ཁྲོད་ནེ་མ་དབུ་སྐྱོང་དྲང་པོ་ཞིག་ཐུགས་གཤིས་དྲང་པོ་ཡོད་ཁན་ཞིག་ནང་ཉམ་ཆུང་ཡོད་ཁན་ནང་ཏེ་ནེ་མི་ཚང་མའི་སྤེ་ར་ཉན་ཁན་ཚང་མ་ཁྲིད་དེ་འགྲུལ་ཁན་ནི་དབུ་སྐྱོང་ཞིག་ཐེ་མཛད་ད་ནོག། ཡང་ཨི་ཙོགས་སི་དབུ་སྐྱོང་ཞིག་དེ་རིང་ང་ཏང་ཁྲོད་མི་ལུས་ཅེས་པོ། ཏེ་ནེ་ཁོང་ངི་ནང་མི་གཉེན་དྲུང་གཅིག་པོ་མན་པ་ང་ཏང་ལ་དྭགས་ཡོངས་སི་ཀ་ངེ་མ་གོད་ཁ་ཆེན་མོ་ཐེད། ཡང་དེ་རིང་ལ་དྭགས་ཡོངས་སི་མི་མང་སི་ཚབ་ཞུས་ཏེ། ཏེ་ནེ་སྐུ་གཤེགས་སི་སེམས་ཉིད་ལ་བདེ་བ་ཐོབ་ཅེས་དང་། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཕི་ཡ་ངས་སྨོན་ལམ་ཞུ་ཡོད། ཡང་ཉམ་པོ་ཉམ་པོ་ཨི་ཙོགས་སི་དབུ་སྐྱོང་གུན་ང་ཏང་ཡུལ་གུན་ནི་ནང་སྟིང་ཞི་ནང་ཡང་སྐྱར་སྐྱེ་བཞུགས་ཤིག་ཞུས་སེ་ངས་སྨོན་ལམ་ཞུ་ཡོད། ཡང་ཏེ་བོ་ནང་ཉམ་པོ་ཏེ་ནེ་ཀ་རྡོ་རྗེ་དངོས་གྲུབ་ཚེ་འདས་རྡོ་རྗེ་དངོས་གྲུབ་སྐུ་མདུན་ནི་ནང་མི་གཉེན་དྲུང་ཚང་མ་ལ་ངས་སེམས་གསོ་ཞུ་ཡོད། ཡང་ཨི་ཙོགས་སི་དབུ་སྐྱོང་གུན་ཧུན་མེད་ལ་མ་གྲོངས་ང་ལ་སྐུ་ཚེ་རིང་མོ་བཞུགས་ཤིག། ལ་དྭགས་པོ་དར་རྒྱས་ཆ་ཤིག་ཞུས་ཏེ་ངས་སྨོན་ལམ་དང་མཉམ་པོ་ཚང་མ་ཇུ་ཞུ། Wildlife Conservation and Birds Club of Ladakh གིས་སྐོར་གཡེང་ལས་ཁུངས་སི་རོགས་འབྲེལ་དང་མཉམ་པོ་ལ་དྭགས་དགའ་སྟོན་ནི་རིང་ལ་ལ་དྭགས་སི་ནང་ང་བྱ་བྱིའུ་དང་ནུ་གསོ་སེམས་ཅན་ནི་འདྲ་པར་རི་འགྲེམས་སྟོན་ཞིག་གྲ་སྒྲིག་མཛད་དེ་ཨིན་ནོག། WCBCL ཨིས་འི་ཚོགས་པ་བོ་བཙུགས་པ་ནེ་ཕར་ལ་ལ་དྭགས་སི་ནང་ང་རིའི་སེམས་ཅན་སྲུང་སྐྱོབ་དང་རིའི་སེམས་ཅན་ནི་ཕན་བདེ་ཐོག་ག་ཕྱག་ལས་མང་པོ་ཞིག་མཛད་དེ་ཞིག་ཨིན་ནོག། Wildlife Conservation and Birds Club of Ladakh ཡང་ན་ལ་དྭགས་འདབ་ཆགས་ཚོགས་པའི་ཕྱོགས་ནེ་ད་ལོ་ལ་དྭགས་ཕེ་སི་ཊི་ཝལ་ལི་མཉམ་པོ་ང་ཏང་འགྲེམས་སྟོན་ཞིག་ལ་དྭགས་སི་འདབ་ཆགས་ནང་རིའི་སེམས་ཅན་འོམ་ཐུང་གུན་ནི་སྐོར་ལ་ང་ཏང་ཕིངས་ཏེ་ཡོད། ཏེ་ནེ་འདབ་ཆགས་ཚོགས་པ་བཙུགས་ཏེ་ལོ་མང་པོ་ཞིག་སོང་སྟེ་ནོག། ཨིན་ནའང་ལོ་4 ནེ་ཕར་ལ་ང་ཡེ་ཏེ་ནེ་འགྲེམས་སྟོན་པོ་འགོ་འཛུགས་ཅོས་ལོ་4 སོང་ཚར་ཏེ་ད་ལོ་ལོ་4 པ་ཨིན། ཏེ་ནེ་ད་ལོ་Department of Tourism LHDC གླེ་ཕྱོགས་ནེ་ང་ཏང་ས་པོརޓ་མཛད་དེ་ཀོ་ལེ་བོ་རེ་ཤན་ལ་ང་ཡེ་ཕིངས་ཏེ་ནོག། ཏེ་ནེ་འི་བོའི་ནང་གཟིགས་མཁན་ཕྱི་རྒྱལ་པ་ཨིན་ཅིག་རྒྱ་གར་པ་ང་ཏང་ཊུ་རིསཊ་ཨིན་ཅིག་ཏེ་མན་པ་ང་ཏང་ལ་དྭགས་པ་མ་མང་པོ་སྐྱོད་དུག། ང་ཞ་ སྐྱིད་པོ་ཚོར་རག་གི་ང་ཏེ་ལ་དྭགས་པ་མ་མང་པོ་ཞིག་ག་འགྲེམས་སྟོན་གཟིགས་ཏེ་བྱ་བྱིའུའི་སྐོར་ལ་ཏེ་ནེ་རྒྱུས་སོང་སྟེ་མང་པོ་ཞིག་བྱ་བྱིའུ་ཉུང་ཙེ་མང་པོ་ཞིག་ཁོང་ང་རྒྱུས་ཡོད་ཁན་མི་རུག་མོལ་དུག། སྐྱོད་པ་ཨི་བི་ནང་ང་ཡེ་དོན་དག་པོ་ལ་དྭགས་འདབ་ཆགས་ཚོགས་པའི་མ་འོངས་པའི་ང་ཏང་གཞོན་ནུ་གུན་ལ་ལ་དྭགས་སི་རི་སེམས་ཅན་ནང་བྱ་བྱིའུའི་སྐོར་ལ་ཨེ་ཝེར་ནེས་རྒྱུས་ཆ་ཅེས་སི་ཕི་ཡ་ཨིན་པིན། ཏེ་ནེ་ག་བི་དོན་དག་པོ་དག་ས་གྲུབ་པ་མཐོང་དུག། ཏེ་ད་ལོ་ང་ཡ་ཨིན་ན་འགྲེམས་སྟོན་ཨིན་ན་པར་ཀོན་ཊི་བིའུཊ་ཅོ་ཁན་ཕོ་ཊོ་གྲ་ཕར་ 14 ཡོད། ག་བི་ན་ལྔ་བོ་ད་ལོ་ང་ཏང་སོ་མ་ཨིན། ཏེ་ནེ་ནང་མོ་ན་ཏེ་ནེ་ང་ཏང་འགྲེམས་སྟོན་ལ་ཁག་ཐུས་ཁན་ཕོ་ཊོ་གྲ་ཕར་མང་ང་སང་མང་ང་ང་ཏང་ལ་དྭགས་པ་གཞོན་ནུ་ཡོང་ཅེས་བུ་མོ་ཚང་མའི་ཕི་ཡ་ཞུ་བ་ཨིན། ཏེ་ནེ་ཨི་བི་འགྲེམས་སྟོན་པའི་ལ་དྭགས་ཕེས་ཊི་ཝལ་ལི་པར་ཅིག་ཡ་ལོ་གང་འགྲུལ་ཅེས་སི་རེ་བ་ཨིན། ཏེ་ནེ་ནང་མོ་ན་ངེ་ཅག་ནང་བྱ་བྱིའུ་མང་ང་རིག་སེམས་ཅན་མང་ང་རིག་ང་ཞེ་ཕུལ་ཅེས་སི་རེ་བ་ཨིན། ཐུགས་རྗེ་ཆེ་ཇུ་ལེ། ཏེ་ནེ་ཙོགས་ཀ་ལེ་ད་ང་ཏང་ཨི་འགྲེམས་སྟོན་པོ་ལ་དྭགས་དགའ་སྟོན་ནི་དུས་ལ་མེན་པ་ཡང་ང་ཏང་ཡང་ལོ་གང་པོའི་ནང་ཡང་ངེ་ཞེ་ལས་ཁུངས་རེ་ག་ཨི་ཚང་མ་འགྲེམས་སྟོན་མཛད་དེ་བོར་ར་ད་ཡ་ཀ་ཟུག་ཞིག་ནོག་ལེ། ད་ཨི་འགྲེམས་སྟོན་པོ་མདང་ང་ཏང་པྲིན་སི་པལ་ལ་ང་ཏང་ལམ་སྒྲོན་སྐུལ་ལི་ཕྱོགས་ན་ང་ཞ་ཞུ་བ་ཞིག་གི་ལེབ་ལེ། ཁོང་ཏེའོ་མོལ་ལ་རག་ཨི་འགྲེམས་སྟོན་པོ་ཁོང་སྐུལ་ལ་ཁྱོང་ང་མཛད། ཏེ་ནེ་ཉམ་པོ་ཉམ་པོ་ཕྲུ་གུན་ལ་རི་སེམས་ཅན་ནི་སྐོར་ལ་ཅི་ཏོང་ཞིག་ངེ་ཞེ་མོལ་ན་ཞུས་ཏེ། ཏེའོ་མན་པ་ང་ཏང་སྔན་ལ་ལ་དྭགས་ནང་པའི་ཚོགས་གཞོན་ནུ་ཚོགས་པའི་ཕྱོགས་ན་ཏེ་ནེ་གའིཌ་ཊྲེ་ནིང་ཅིག་མཛད། ཏེ་རུ་ང་ཞ་འགྲེམས་སྟོན་པོ་ཁྱོང་མོལ་ལ་རག། ཏེ་ན་ཙོགས་ལ་ང་ཏང་ཌིག་རི་ཀོ་ལེཇ་གུན་ལ་ང་ཏང་ཁྱེར་ཅེས་ཨིན་ནོག། སྐྱོད་པ་སང་གང་བོ་ཞིག་ག་མི་མང་ང་ཞིག་ག་ང་ཞ་ཕན་ཐོགས་ཡོད་ན་ཨི་འགྲེམས་སྟོན་པོ་ང་ཞ་ཁྱེར་ཆོག་ཆོག་གོ་ནོག། ཏེ་ནེ་ཞུ་བ་སལ་ལ་མཛད། ང་ཞ་མ་ཐད་པོ་ན་ཉམ་པོ་ང་ཨི་སྐོར་ལ་ཤད་ཅེས་སི་འདོད་པ་ཨིན་ལེ། The Indus Himalayan Explorer. སྙེ་མོ་ཉ་ག་པའི་ཨང་ཅུ་གིས་སྙེ་མོའི་ཡུལ་ལི་གོ་ཝ་ཊར་སྤོར་ཊ་ཡང་ན་ཆུའི་སེམས་ཡངས་དང་ཆུའི་རྩལ་ལ་ཡར་རྒྱས་བཏང་ཅེས་སི་སྐབས་ཤིག་སལ་ལིན་ནོག། ག་ཁྲོ་ཆུ་རྐྱལ་སལ་ཅེས། ཆུའི་ཁ་ཐོག་ན་འགྲུལ་ཅེས། རོ་ལིང་བོལ་ཡང་ན་ཨི་གུན་ནི་ནང་ཞོན་ཅེས་ཙམ་ཞིག་སྐྱིད་པོ་མེད་འགྲོ། བཞུགས་ཤེས་སི་ཕི་ཡ་གུར་ཡང་ན་ཊེནཊ། གསོལ་ཇ་དང་དོན་ཐང་ཡང་གྲ་སྒྲིག། ཨི་གུན་མན་པ་ཡང་རྩལ་སྣ་ཚོགས་ཤིག་གཟིགས་སང་། སྐྱོད་ད་མཛད་རང་ཕྲུག་གཅེས་པ་གུན་དང་ཉམ་པོ་སེམས་ཡངས་ལ་པིག་ནིག་ག་སྙེ་མོའི་ཡུལ་ལི་གོ་ཡོད་ཁན་ནི་ཝ་ཊར་སྤོར་ཊ་རི་ཀ། ལ་དྭགས་དགའ་སྟོན་2019འི་མཇུག་བསྡུའི་མཛད་སྒོ་དེ་རིང་གླེ་སྤོ་ལོ་ཐང་ངི་ཀ་གཙོ་གཞུང་ངི་སྐོར་གཡེང་སི་སྐོར་རི་བློན་པོ་པྲ་ལཱད་སིང་པ་ཊེལ་ལི་དབུ་བཞུགས་སི་ནང་ང་ཚོགས་ཏེ་ཨིན་ནོག། འི་དུས་ལ་དྭགས་སི་ཡུལ་ལྗོངས་སོ་སོ་ནེ་གར་རྩེ་གླུ་དབྱངས་སི་སྒྲིག་རིམ་སྣ་ཚོགས་ཤིག་གཟིགས་ར་ཕུལ་ལ་མཛད། ལ་དྭགས་དགའ་སྟོན་སེབ་ཊེམ་བར་རི་ཟླའི་ཚེས་1གི་ཞག་ག་ཇམ་མུ་ཁ་ཆུལ་ལི་ག་ཝར་ནར་སཏྱ་པཱལ་མ་ལིག་གིས་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། ཁ་སང་འགོ་འཛུགས་སྐྱོད་ཅེས་ཨིན་ནོག། ཡང་ཐེངས་ཤིག་ཉེ་ཞ་ཚང་མ་ལ་རྒྱལ་རབས་སི་སྤོ་ལོ་ཐང་ཀ་དགའ་བསུ་ཞུ་བ་བྱོན་པ་ལེགས་ཞུ་བ། Land of high passes. Amongst which high आपको 19-20 के बजट का इंतजार नहीं करना पड़ेगा, ये बात मैं आपको कहता हूँ। जिस दिन प्रधानमंत्री इस यूटी की घोषणा करेंगे, मुझे लगता है कि उनके मुंह से निकला हुआ एक एक शब्द आपके लिए वरदान साबित होगा। आपको ध्यान रखना होगा कि प्रधानमंत्री ने जब मन की बात में जम्मू कश्मीर और लेह लद्दाख का जिक्र किया था, तो उनने कहा था, वहाँ के फल और वहाँ के फलों का रस, वहाँ के वस्त्र और पहनने वालों की सुंदरता और उनका स्वभाव। उनने कहा था कि उनके बारे में जरा सोचकर पर्यटन को विचार करना चाहिए। ལ་དྭགས་སི་གནས་ལུགས་བདུན་ཞག་ནང་ལན་གཉིས་གཟའ་ལྷག་པ་དང་གཟའ་ཉི་མ་ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་གཟིགས་ཤེས་ལ་ཕུལ་ལིན་ཅིག་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་ངི་ལ་དྭགས་སི་གནས་ལུགས་ཐོན། སྟིང་མ་གཞན་ཡང་གནས་ལུགས་སོ་མ་རིགས་དང་མཉམ་པོ་མཇལ་ལིན། དེ་ཏེ་ཚུགས་པ་ང་དགོངས་པ་སལ་ལ་མཛད། སྒྲིག་རིམ་གཟིགས་ས་མཛད་ཅེས་ལ་ཐུགས་རྗེ་ཆེ། ཇུ་ལེ།